ລາຄານ້ຳມັນຕອນນີ້ ບໍ່ມີເງິນເຕີມນ້ຳມັນແລ້ວພີ່ນ້ອງ. ລູກຊ່ວຍແມ່ດ້ວຍ. ເຂົາຖາມວ່າຢາກໄດ້ອັງເປົາໄປລ້ຽງ 5,000 ບາດ ຂາຍໄໝ? ຊ່ວຍແມ່ດ້ວຍລູກ ແມ່ຊັອດຊ່ວງນີ້. ຢາກໄປດ້ວຍພີ່ນ້ອງ ມີຄົນຢາກຂຶ້ນລົດດ້ວຍຫັ້ນນະ ຢາກຂຶ້ນກັບອັງເປົາບາດນີ້. ເອົ້າ ມັນເຕັມແລ້ວຫັ້ນເດ ອັງເປົາຂຶ້ນບໍ່ໄດ້ ລົງອັງເປົາກໍໄດ້. ດຽວນີ້ 48,000 ລິດໜຶ່ງ 41 ບໍ? ໃສ່ລິດໜຶ່ງພີ່ນ້ອງ. ນ້ຳມັນລົງໄດ້ໜ້ອຍໜຶ່ງ ແອດຊັງລົງ 91 ລົງເນາະ ແຕ່ວ່າດີເຊວນີ້ສູງແຮງ ລາຄາສູງມາກ. ເປົາຢາກເປັນໝາອັນເປົານ້ຳມັນບໍ? ຮະ? ພີ່ນ້ອງ ຕອນນີ້ມີເບຍລາວລົດໃໝ່ ໃຫ້ໂຕກຽວອອກໄປຊິມປ໋ອງໜຶ່ງເນາະ. ໃຫ້ຊິມເລີຍເຫລອ? ຊິມດູວ່າເປັນຈັ່ງໃດ. ເພິ່ນອອກມາແບບໃຫ້ຄົນກິນໃນສົງການເລີຍ ເນາະ ອອກແບບທັນສົງການເລີຍ. ໃຊ່ ເອົາໄປຊິມເລີຍອັນໜຶ່ງ. ລາຄາເດີ ປ໋ອງໜຶ່ງ 18,000 ກີບພີ່ນ້ອງ. ນີ້ ກິນຫວານເຢັນ ເຜື່ອຈະໄດ້ເປັນຫວານໃຈ. ໄປເລີຍ. ພີ່ນ້ອງ ຕອນນີ້ອັງເປົາບໍ່ໄດ້ເຂົ້າມານຳເຮົາເນາະ ໃຫ້ເພິ່ນຖ່າຍຂ້າງນອກ. ເປົາ ເປົາ ຍິ້ມທຳໄມລູກ? ຫຶ? ສະບາຍດີພີ່ນ້ອງ ມື້ນີ້ພາມາກິນອີ່ຫຍັງແພງໆ ຢູ່ທີ່ປ້ຳນ້ຳມັນເນາະ. ຄືນ້ຳມັນຕອນນີ້ຫັ້ນນະ ດີເຊວພີ່ນ້ອງ ຫຼືວ່າພາສາລາວເພິ່ນເອີ້ນວ່ານ້ຳມັນກາຊວນເນາະ ນ້ຳມັນລົດຍົນ ນ້ຳມັນລົດໃຫຍ່ນະພີ່ນ້ອງ ລິດລະ 75 ບາດ ເປັນເງິນກີບ ລິດລະ 51,000 ກີບພີ່ນ້ອງ. ແຕ່ວ່າອັນນ້ຳມັນແອັດຊັງ ຫຼືວ່າ 91 ຫະ ລາຄາມັນລົງພີ່ນ້ອງ. ໂອ້ຍ ກໍຖືວ່າດີໄດ໋ນີ້ຫະ. ແຕ່ວ່າມີອີກປ້ຳໜຶ່ງເນາະ ເພິ່ນໄມ່ຂາຍນ້ຳມັນແອັດຊັງແລ້ວ ເພາະວ່າລາຄາມັນລົງ ລົງແຮງຫັ້ນນະພີ່ນ້ອງ. ແຕ່ວ່າກາຊວນນີ້ຂຶ້ນຕະຫຼອດເລີຍ ກະມັນມາຢຸດຢູ່ທີ່ 51 ຕໍ່ລິດພີ່ນ້ອງ. ຢູ່ລາວເພິ່ນຈະເອີ້ນວ່າແອັດຊັງເນາະ ຢູ່ໄທເພິ່ນຈະເອີ້ນວ່າ 91 ພີ່ນ້ອງ. ກະປ້າ ລິດລະ 75 ບາດ. ຜູ້ໃດທີ່ແບບມີລົດໃຫຍ່ຂີ່ເນາະພີ່ນ້ອງ ກະອຸກໃຈຂະໜາດເລີຍຕອນນີ້ນະ. ຄົນລາວແບບນ້ຳຕາຄໍແລ້ວພີ່ນ້ອງ. ຄ່າລົດຕັ້ງແຕ່ອັນສະຫວັນທ່າແຂກເນາະ ຂຶ້ນ ລາຄາຂຶ້ນໜຶ່ງເທົ່າໂຕເລີຍພີ່ນ້ອງ ຈາກ 100,000 ກີບເປັນ 200,000 ກີບພີ່ນ້ອງ. ຈາກປົກກະຕິ 100,000 ກີບເນາະ ປ້າ ຄືແພງແທ້ລະ ເພາະວ່າມັນກິນນ້ຳມັນກາຊວນເດ້ພີ່ນ້ອງ ດີເຊວເນາະ ລາຄາແບບແພງອີ່ຫຼີພີ່ນ້ອງ. ກໍເລີຍວ່າພາມາກິນອະໄລແພງໆ ຢູ່ທີ່ສະຖານທີ່ແພງໆ ພີ່ນ້ອງ. ອາກາດກໍຮ້ອນໆ ກະແລັມຊິລະລາຍເບິດລະພີ່ນ້ອງ. ນ້ຳມັນລົດມໍເຕີໄຊລົງ ກໍຖືວ່າເປັນຂ່າວດີເນາະ ເພາະວ່າສ່ວນຫຼາຍແລ້ວ ຄືແບບປະຊາຊົນທົ່ວໄປ ຄົນທົ່ວໄປເຂົາເຈົ້າສ່ວນຫຼາຍຈະຂີ່ລົດມໍເຕີໄຊເນາະພີ່ນ້ອງ. ຖ້າວ່ານ້ຳມັນແພງນີ້ກໍຄືແບບ ຈັກຊິເຮັດແນວໃດດີ ແຕ່ລາຄາມັນລົງເນາະ. ເພາະວ່າຕອນນັ້ນຫະ ນ້ຳມັນອັນລົດມໍເຕີໄຊນະ ລິດລະ 49,000 ຕອນນັ້ນລິດລະ 72 ບາດ ມັນລົງມາເຫຼືອລິດລະ 61 ບາດພີ່ນ້ອງ ນ້ຳມັນລົດມໍເຕີໄຊ. ປາດໂທ້ ກໍຖືວ່າລົງຫຼາຍຢູ່ ກໍໂອເຄ. ອັນນີ້ຄືເຈົ້າຂອງສະຖານທີ່ແພງໆ ນະຄະ ຄົນເຂົາຈະຄຸ້ນຊິນກັບສະຖານທີ່ນີ້ເປັນແບບພິເສດ. ແລ້ວກໍມີຄົນເວົ້າວ່າ ເປັນຫຍັງຄືເວົ້າພາສາໄທ ຄືບໍ່ເວົ້າພາສາບ້ານເຈົ້າຂອງ? ເຮົາມັກພາສາໄທພີ່ນ້ອງ ເຮົາຊອບພາສາໄທ ເຮົາກໍເລີຍແບບເວົ້າພາສາໄທຫັ້ນນະ. ແມ່ນ ເພາະວ່າຄົນໄທດູລາວ ເພາະວ່າຄົນໄທດູລາວອະ 90% ເຮົາກໍເລີຍຕ້ອງເວົ້າໄທປົນລາວນຳພີ່ນ້ອງ ເພື່ອແບບໃຫ້ຄົນທີ່ເບິ່ງເຮົາເນາະ ເພິ່ນເຂົ້າໃຈທັງພາສາໄທ ແລະກໍພາສາລາວຫັ້ນນະ. ຈະເຫັນແບບ ອັງເປົາແລ່ນໄປແລ່ນມາຕະຫຼອດເລີຍພີ່ນ້ອງ ເພາະວ່າເພິ່ນເປັນໝາທີ່ແບບເຟຣນລີນະພີ່ນ້ອງ ແບບວ່າໄມ່ກົວຄົນເທົ່າໃດ. ອັງເປົາໄປພຸ້ນເລີຍພີ່ນ້ອງ ລ່າສຸດໄປຮອດອາເມຊອນແລ້ວພຸ້ນນະ. ອ້າວ ລົດເພິ່ນຊິຖອຍຢຽບແລ້ວບາດນີ້. ເອົ້າ ເອົ້າ ມາແມ່ລູກ ມາ. ເຂົາເຈົ້າເນີ ເຂົາເຈົ້າຢຽບແປເດ້ຫະ. ເບິ່ງ ຢ່າ. ອັງເປົາຢ້ານ ຢ່າເປົາ ຢ່າ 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 ຢ່າລູກ ຢ່າ ຢ່າ ຢ່າ. ເບິ່ງ ຢ່າ. ເບິ່ງ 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 ຢ່າ ຢ່າ ເບິ່ງ ເບິ່ງ ຢ່າ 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 ຢ່າ. ໝາຢາກກັດອັງເປົາ. ຫຶ? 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 ຄົນຢ້ານໝາກັດ. ອັງເປົາຢ້ານພີ່ນ້ອງ ຢ້ານໝາກັດ ເພາະວ່າໂດນໝາກັດມາແລ້ວສອງຄັ້ງ ກໍເລີຍຢ້ານເນາະ. ໄປ ໄປເມືອບາດນີ້. ລົງຄອງຮຽບຮ້ອຍ ລົງຄອງຮຽບຮ້ອຍ. ລົດໃຫຍ່ມັນບຽດກັນເມື່ອກີ້ນີ້. ໂອ້ ເບິ່ງນີ້ ລົງຄອງຮຽບຮ້ອຍ. ເປົາຍັງຢູ່ບໍ່ລູກ? ເປົາເປັນຈັ່ງໃດລູກ? ໂອ້ຍ ພີ່ນ້ອງເອີຍ ລົງຄອງມັນບຽດກັນແຮງອີ່ຫຼີ. ໂອ້ຍ ຕາຍ ລົດ ລົງ ລົດຄາ ລົດຄາແປັບໜຶ່ງ ລົງກ່ອນ. ລົງຢູ່ໃສ? ຄາຫຍັງ? ຕາຍບາດພີ່ນ້ອງ. ໂອ້ຍ ຄາໝາກຫີນ. ໂທ້ ລົດໄປຊ້ຳມາແຊງກັນກະດໍກະເດຍແທ້. ລົດ ລົດ ລົດ. ເບິ່ງນີ້ພີ່ນ້ອງ ແບບວ່າມັນສວນກັນມາ ທາງນີ້ກະສວນ ທາງນັ້ນກະສວນມາຫັ້ນນະ ມັນກະເລີຍແບບລົງຄອງເລີຍ. ໂອ້ຍເນາະ ຕາຢ້ານເດ້ພຸ້ນນະ. ເອົາຊີວິດໄວ້ໃຫ້ລອດກ່ອນພີ່ນ້ອງເອີຍ ບໍ່ຕ້ອງ ບໍ່ພ້າວອາຍໃຜຫັ້ນນະ ເອົາຊີວິດໃຫ້ລອດກ່ອນ. ເອົາ ເອົາ ເອົາ. ນ້ອງ ອັນນີ້ນະ ເປັນເບຍລາວເນາະ ທີ່ອອກໃໝ່ຕອນຊ່ວງສົງການເລີຍພີ່ນ້ອງ ຕ້ອນຮັບສົງການເນາະ. ແບບເພິ່ນເວົ້າວ່າມັນຢາກຄືແບບ ຢາກຄືນ້ຳແອັບເປິ້ນ ມັນເປັນແບບນ້ຳເລມອນຫັ້ນນະພີ່ນ້ອງ ແຕ່ວ່າເປັນຂອງເບຍລາວເນາະ ເພິ່ນເອົາມາໃຫ້ແບບ ສຳລັບຄົນທີ່ບໍ່ຄ່ອຍກິນເບຍ ມັນບໍ່ຄ່ອຍມີແອລກໍຮໍຫຼາຍພີ່ນ້ອງນີ້ນະ. ແລະ ມີຄົນທີ່ເອົາໄປກິນຫັ້ນນະ ເພິ່ນເວົ້າວ່າມັນຈະອອກປ່ຽວໆ ຄ້າຍໆຊຳເມີບີ ທີ່ແບບເປັນນ້ຳແອັບເປິ້ນຫັ້ນນະ. ແລະ ນ້ອງນ້ອຍລະບອກໃຫ້ນ້ອງໂຕກຽວເອົາມາຊິມ ພີ່ນ້ອງ ກໍເລີຍຊິເອົາມາຊິມເບິ່ງວ່າລົດຊາດເພິ່ນເປັນແນວໃດເນາະ. ຊິມເບິ່ງກ່ອນ ສຽງຫັ້ນນະ. ຢາກຄືແບບກິ່ນຫັ້ນນະພີ່ນ້ອງ ຄືນ້ຳສະໄປເລີຍເນາະພີ່ນ້ອງ ຄືນ້ຳສະໄປເລີຍ. ມັນບໍ່ໄດ້ເໝືອນເບຍນະ. ຄ້າຍໆນ້ຳສະໄປເລີຍພີ່ນ້ອງ. ມັນບໍ່ໄດ້ເປັນເບຍ ແຕ່ວ່າມັນກະມີແອລກໍຮໍເນາະພີ່ນ້ອງ. ແອລກໍຮໍເທົ່າໃດ ດຽວອ່ານເບິ່ງເດີ. ສ່ວນຜະສົມນະ ມີນ້ຳ ແລ້ວກະມີ ອ່ານວ່າຫຍັງອັນນີ້ ມອດບາ ແລ້ວກະມີເຂົ້າ ແລ້ວກະມີ ອາຫຍັງນີ້ ແລ້ວກະນ້ຳຕານຟຣຸກໂຕສ ນ້ຳເລມອນເຂັ້ມຂຸ້ນ ກິ່ນທຳມະຊາດຈາກເລມອນ ແລ້ວກະໝາກນາວພີ່ນ້ອງ. ມັນເປັນແບບຄ້າຍໆນ້ຳເລມອນຫັ້ນນະພີ່ນ້ອງ ຫອມແບບຄືນ້ຳສະໄປເລີຍ ເປັນແບບຄືກິ່ນນ້ຳເລມອນຫັ້ນນະ. ມັນໄມ່ເໝືອນເບຍເດີພີ່ນ້ອງ. ສາມາດຊື້ມາລອງໄດ້ເດີພີ່ນ້ອງ ສຳລັບຄົນທີ່ໄມ່ຄ່ອຍກິນເບຍຄືເຮົານີ້ນະ ນ້ອງໂຕກຽວນີ້ເນາະ. ແອລກໍຮໍເທົ່າໃດ ແມ່ນບໍ່ນ້ອງອັນນີ້? ແອລກໍຮໍ 3.4 ເປີເຊັນ ພີ່ນ້ອງ. ແຕ່ວ່າຢູ່ໃນເບຍລາວຫະ ມັນກະມີຫຼາຍເນາະ ເປີເຊັນມັນນະ. ເມົາບໍ່ນ້ອງ 3.4 ເປີເຊັນ? ສຳລັບຄົນທີ່ບໍ່ກິນເບຍນະພີ່ນ້ອງ ສະປອນເຊີເຂົ້າໄດ້ເດີພີ່ນ້ອງ ເບຍລາວມາຈ້າງຣີວິວແດ່ທ້ອນພີ່ນ້ອງເອີຍ. ນ້ອງນ້ອຍເຫັນມັນອອກໃໝ່ ກໍຢາກໃຫ້ນ້ອງໂຕກຽວລອງຊິມເບິ່ງ ກໍເລີຍວ່າ ເອົາມາຊິມວ່າ ແຊບອີ່ຫຼີ ກໍແບບເໝືອນນ້ຳເລມອນຫັ້ນແຫຼະ. ໂຕກຽວຄິດຍັງໄງກັບຄົນທີ່ພູດວ່າ ຄົນກິນເບຍໄມ່ດີ? ນ້ອງນ້ອຍຖາມວ່າ ຄິດຍັງໄງກັບຄົນທີ່ພູດວ່າຄົນກິນເບຍໄມ່ດີເຫລອ? ໂອ້ຍ ບໍ່ດີ ເພິ່ນຊິເຮັດມາຂາຍບໍ່ລະ? ກິນແລ້ວກະບໍ່ໄດ້ໄປທຳລາຍໃຜໄດ໋ລະພີ່ນ້ອງ. ກະຖືວ່າເປັນຂ່າວດີເນາະພີ່ນ້ອງ. ຂ່າວດີຫຍັງ ກະຄືນ້ຳມັນລົດຈັກມໍເຕີໄຊມັນລົງຈາກລາຄາ 72 ບາດ ເຫຼືອຢູ່ 61 ບາດຕໍ່ລິດພີ່ນ້ອງ. ກະຖືວ່າເປັນຂ່າວດີ ເພາະວ່າຄືເຮົານີ້ກະຂີ່ແຕ່ລົດແບບມໍເຕີໄຊເນາະ ໄປຕະຫຼາດ ໄປຫັ້ນໄປນີ້ນະພີ່ນ້ອງ. ມໍເຕີໄຊມັນກະຖືວ່າປະຢັດຢູ່ເດ ຖ້າເຮົາຂີ່ແບບລົດມໍເຕີໄຊໄປຕະຫຼາດບໍ ໄປຫັ້ນໄປນີ້ນະ. ຖ້າຂີ່ລົດແບບລົດໃຫຍ່ເນາະ ລົດຮຸນໄດໄປ ມັນກະລິດລະ 75 ບາດຫັ້ນນະພີ່ນ້ອງ. ມັນບໍ່ລົງເລີຍ ລາຄານ້ຳມັນລົດໃຫຍ່ຫັ້ນນະພີ່ນ້ອງເອີຍ. ກໍເລີຍວ່າ ໂອ້ ກໍຍັງດີທີ່ວ່ານ້ຳມັນລົດຈັກຍັງລົງ. ກໍຖືວ່າຍັງໂຊກດີຢູ່ພີ່ນ້ອງ. ແຕ່ກໍນ້ອງມັນເມົາຢູ່ບໍ່ຈັກນີ້ຫາພີ່ນ້ອງ ກິນນິດດຽວເອງ ມັນແບບ ມັນຮູ້ສຶກແບບ ເປັນນຳເຮົາບໍ່ຄ່ອຍກິນເບຍ ກິນແອລກໍຮໍນະພີ່ນ້ອງ. ເວລາເຮົາກິນນະ ມັນກໍຄືຊິຮູ້ສຶກແບບເມົາໄວ ແຕ່ກໍຮູ້ສຶກບໍ່ເຖິງຂັ້ນເມົາ ແບບວ່າມິ່ງໆ ຢູ່ນະ. ອັງເປົາກໍສ່ຳຊິເລາະພີ່ນ້ອງ ໄປໃສກໍແບບໄປນຳຕະຫຼອດເລີຍ ອັງເປົານະພີ່ນ້ອງ. ເອົາ ພີ່ນ້ອງ ສຳລັບຄລິບນີ້ກໍຊິໄດ້ຈົບຄລິບໄວ້ພຽງເທົ່ານີ້ເນາະ. ພົບພໍ້ກັນໃໝ່ຄລິບໜ້າ ກໍຝາກເປັນກຳລັງໃຈ ບໍ່ກົດຂ້າມໂຄສະນາເດີພີ່ນ້ອງ. ສະບາຍດີ.